ဒီပုဇေဘုဂောရိယဘုဂောရှိအောင်တို့ရပါသည်ဖြစ်ပါသည်ရှိပါသည်
Do go di ayu di embo go. Do go di ayu di embo go. Do ye go di embo go. Do maya ba, bashi ba, bashi ba. No. Asi nya da go na. Do go di ayu di embo go. Da yau da. Ya ba di, bashi ba di, bashi ba di. Do go di ayu di embo go. Do ye go di embo go. Do ye go di embo go. Ariya go go. Si yau do maya ba, bashi ba, bashi ba. Aoya adaga tudaza tudazi agnita tudawada ngabu nai nagami palitan bogo radha gagran bogo radha gagran bogo ruda yabadi pibadi pibadi urude bogo leya ao megran tongya hola aurana bogo nayaudu yaba pibha pibha ဟုတ်ကဲ့လားဗျာအာဂါဒာဒိသာရဏဘုံဝိညာဉ်ဒိသာရဏဘုံအာဂိညာရဏဘုံနိဝဇ္ဇနာဇာရဏဘုံအရူပ၄ဘုံ၌ဒီရေဘုသူရေအဲဘက်ကတန်သုံးရောရဏဘုဂိုလ်၄ရောက်တို့ရာရပါသည်ဖြစ်ပါသည်ရှိပါသည်ဒုက္ခတရားကုသိုလ်ပုဂ္ဂိုလ်ဒုက္ခတရားကုသိုလ်ပုဂ္ဂိုလ်ဒုက္ခကုသိုလ်ပုဂ္ဂိုလ်သောတာပတ္တိမဂ္ဂတံပုဂ္ဂိုလ်တို့ ရပါမဖြစ်ပါမရှိပါဤကတိရောနော်အဲခိုင်မြအောင်ဘူးဘူးအရေးကြဘူးမိမိရပါတော့ဆိုတော့ကိုတို့လူကြည့်တာရေခိုင်မြအောင်ဆက်ပြောအောင်မယ်အတိညာသတ္တနာဘနာသိစ္စာကိုတိနတ်ေဝါတိဆိုတဲ့ပါဠိကြည့်ပြီးဒီကလာအတိညာသဘုံ၌ဒီတိစိတ်သေးသိမ့်များမဖြစ်ပါအရပါမရှိပါအဲ့လိုဆိုလဲမှန်တယ် အတိညာသဘုံကပုဂ္ဂိုလ်၌ဆိုလေမနဲ့ဟုတ်လားဗျာအတိညာသဘုံကပုဂ္ဂိုလ်တို့ဗျာအေးအတိညာသဘုံကဒုတိယပုဂ္ဂိုလ်ပုဂ္ဂိုလ်၌ဤသည့်စိတ်တွေသိညာမရပါမဖြစ်ပါရှိပါဒါပဲနော်လာခဲ့နော်အတိညာသကျင်သောယူဝါဒဆယ်ငါးဘုံ၌နော်ဆယ်ငါးဘုံကိုကြီးခြင်းကြီးလို့ရသေးတယ်ကိုတို့တို့ဒီလိုကြီးပဲကိုတို့တို့မကြီးနဲ့ ကိုယ်ရောအောင်လို့ပြရမယ်ပြန်စံသုံးဖို့ဒုတိယစံသုံးဖို့တတိယစံသုံးဖို့ကိုယ်ကိုပြပြီနော်အဲဘုရားကိုယ်ကိုယ်သေဖို့နော်သေဖို့နော်ဟောသုဒ္ဓဝါဒ၅ခုဟောမယ်တော့၅ခုကိုဘုလားအေးအတင်းစကျင်တော့ယူပါတဲ့၅ခုနိုင်ကြတော့နော် ဒီတော့ယူဝါဒဘုံမြာပြိကသမဏသတ္တရုဏဝိသိတာနိဆိုတဲ့ပုဂ္ဂိုလ်ရာဘာလို့ဩဒမှုတွေ့ဒါဝိသေသရပါတို့ဆရာပါမဖြစ်ပါမရှိပါသူတို့တွေလားဆိုရောသဗ္ဗတာပိစ္ဆာသတ္တပတာရိဒါနာသတ္တဒါရိကဝိသိတာရိနလဘံဒေဝါဆိုတဲ့အဲ့ဒီပါဠိကနော်ယူဝါဒဇင်မာရိမှာကာနဝုဒုကာနပတာရ ကာနာပဇာရကာနာဝုဒုဒေဝပဇာရဒေဝဝုဒုကာမဇာရကာယဝုဒုပြည့်လားဗျာပြည့်တော့နော်ကာနာဝိညာဉ်တွေကကာနာဝုဒုကိုမြည်ရမှာသာဖြစ်တာမဟုတ်လားဗျာဒေဝဝိညာဉ်တွေကဒေဝဝုဒုကိုမြည်ရမှာသာဖြစ်တာကာယဝိညာဉ်တွေကလည်းကာယဝုဒုကိုမြည်ရမှာသာဖြစ်တာဆိုတော့နော်ဒီလိုလဲကြည့်ရမှာပုံပြာနော်ကဲတပည့်တော်သုံးမယ်နော် အတိညာသကျင်သောယူပါဒ်ဆယ်ငါးဘုံ၌အတိညာသကျင်သောယူပါဒ်ဆယ်ငါးဘုံ၌ပုဂ္ဂိုလ်ကထူးခြင်းထွက်လိုက်အတိညာသကျင်သောယူပါဒ်ဆယ်ငါးဘုံကပုဂ္ဂိုလ်တို့မှာဆိုအတိညာသကျင်သောယူပါဒ်ဆယ်ငါးဘုံကပုဂ္ဂိုလ်တို့မှာဟုတ်လား တော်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 
ဒီလိုပဲဆိုရအောင်ဘုရားမောင်းလေးသာပဲလက်ပါဟုတ်လားအေးဆရာကြီးဒီဆိုဟုတ်ပါတယ်ဆိုသိပြီဆိုရင်လည်းသောတာပန်ဖြစ်ပြီ
Amen.
ကြံတူအာရိပါတိကျင့်ရမလားဗျာ
เออนี่เลยแต่ว่าอุเรนโนเอี้ยวอุรุติงาตะเมนูมากรุรุเยอะแก่เนี่ยวะเดตาพุทธลากุทธลากริยาโลตระวะเดนะปะนะเนตายะวะอริยายะวะอุรุติเนี่ยเลยแต่ว่าเลยโอเคล่ะยาเวอยู่เนี่ยเนาะทีนี้เราก็จะไม่แท้อ่ะดิทีนี้แท้แล้วพี่ว่าอุยะดิมาอุรุติมาไม่ผิดหรอกอุตส่าห์เรียนซ้อหรือสู้มาเวหุล่ะยาเออถ้าสู้เลยจะอุรุติยา อากาตานิสารณะคุณะอะเภสิทธิตติญญะสิบาทนีสิบาทนีอากาตานิสารณะโพธะโลวาภูเรชิวะมาภูเรนะภาสุเมกาลาโกมโนราดาวะตะเลติกามวะราโกเรชิวะโกเอกาวะราภิยะเรชิวะเสกุ อรุณวาระโกเตเลนะเอ33ธรรมวาระกิริยาเตชีวา33อธัมมะเตโตมา34โพเตเลวา34โตราไรตามิตริยาโกนาจินโต48ธรรมวาระยาวาริဖြစ်มาดีရှိပါดีอาเวโอ้ล่ะ เออก็เราวิญญาณิสารณะบุญญาณะล้วนซ้อยอยู่สุดได้เนาะผิดไปอยู่สุดก็บ่เนาะผิดได้ดิบ่ลุดออกวิญญาณิสารณะบุญญาณะอ้อๆๆอรูปะสิทธิ์ปิเพทาโหโนโหอ้อๆโหก็วิญญาณิสารณะบุญญาณะอ้อๆโหบ่ดูดีโหอย่าเจ็บเพทามากามาราณิสารณะกุตุกิริยาโยกะเนี่ยอากาตานะยะนะกุตุโหเตกิริยาสิอากาตานะยะนะ อากาตานิสารณะกุตุเสอากาตานิสารณะอิริยาเสเออากาตานิสารณะวิริยะสิกาวุฒิสิทธิ์เนี่ยมาบาลุเปียหุล่ะเปียเนาะวุฒิสิทธิ์ถ้าเว้ยเออากาตานิสารณะกุตุสิทธิ์เนี่ยอากาตานิสารณะกริยาเนี่ยเจ็บไปแล้วเนี่ยหุดุล่ะเปียเออตัวเอาเปียวิญญาณิสารณะบุญได้อะเกสิทธิ์ ยาบาตมีผิดบาตมีผิดบาตมีโตวิญญาณนาโมนาตถาภูเตชะวะมะมุนะกาสุเกกาลาโกนะโรดาวะนะเตตะวะกามาตะราภูเตชะวะเตระมะวะนะกาเตชะวะเสกุอานุวาระกุโตเตชะวะเอ๊ะยาระวิญญาณ ยาบิดาเอ็ดลูลูยาเราวิญญาณนานายนากุโตเตอาเกสิญญายนากุเตเนวะสิญญานะยนากุโตเต30วิญญาณนานายนากิริยาเต30วิญญาณอากาสิญญายนากิริยาเต28ธัมมะ33ธัมมะ33 သောတာဧတာမစ္စရိယကောကောသာကျင်းသောစရတေနေနေတဲ့ရှိပါတော့သာဘာတိသာဘာတိသာဘာတိစိတ်ကဘယ်တော့ဘုရား40 40 40ဒါတော့က40တပါးဆိုတော့တပါးရောက်သွားတာပဲကိုလားဗျာတမန်ဒီပြပဲဘုရားနော်နောက်လာပဲဝိညာဉ်ဉာဏ်ကိုသုံးပြီးဆိုလား อากิเตนะยะนะโกจาระอ้อๆอาริปาติเจียะโตอ้อๆสุริเจียะโตรู้เปียอากาตานะยะนะโกโตเสอากาตานะยะนะกิริยาเสวิญญาณิยะยะนะโกเสวิญญาณิยะนะกิริยาเสเออากาตานะยะนะวิญญาณิยะเอาล่ะกุตุกิริยะนี่เจียะมาโกล่ะเปียตะมาๆดีมีสัตว์อยู่เปียเนาะอากิสัญญาณะโกนะเกสิเตติญญะยะบาตะมีผิดบาตะมีผิดบาตะมีโต อากิเตนะยะนะโกนะสวาภูเตชะภาวาภูเตชะภาสุเภกาตาโกมโนรถะวะตันเตสิมหาปุตตะกุโตเตชะภาสุเตกามวะระกิริยาเตชะภาสะคุณอากิเตนะยะนะกุโตเตสิ อากาเตนะยะนะกุโตเตสิ
ဆုံးသက်ပြီသောတာဧတာမေဇရိယဘဂဝတာရှင်ဟောဇေတသိဒေသေချပါတို့ရပါသည်ဖြစ်ပါသည်ရှိပါသည်ဒီကဆုံးသက်ရှိပါသည်ဒီကဟောတော့ဒီသက်ရှိပါဒါပဲဘုရောနော်ဒီဝါဒညာနာဒီညာနာဟောအောက်ခြင်းတဲ့တန်တူကြောင့်မကျင်တဲ့အဲ့တဲ့မကျင်တဲ့လေဟုတ်လားဒီဝါဒညာနာဒီညာနာဘုံနဲ့ပဲသိသိသိညာရပါသည်ဖြစ်ပါသည်ရှိပါသည် ဒါပဲဒီကသုံးသက်ကြောက်ပါဘုရားလေးစိတ်ကသုံးသက်ကြောက်ပါဈေးစိတ်ကဈေးစိတ်ကြည်ပါရပါသည်ဈေးပါသည်ရှိပါသည်ဒီပြည့်စုံတော့ရတယ်ကိုတို့ဟုတ်လားဒါပဲဗျာကဲဩကဩကတပည့်တော်တို့ဒါသာဘာမောဇရဘုရားပဏိတာနိဒါလည်းပြောလိုက်ကြပါဦးဘုသူ့ဘူးဆိုတော့ကာမဘုရား ဟုတ်လားကာမဘုံမှာကာမရာဘုံညာပဏိတာနိသဗ္ဗန္တိပိဋိတံရထာရဘူဝလဘန္တိပါတထာရံကဘယ်လိုပြန်တာတော့ဗျာတထာရံဘုဂ္ဂိုလ်အလိုက်သတိအားလျော်စွာဝိသိသိရှိစေလို့ရပါသည်ရှိပါသည်ရှိပါဘုံအနေနဲ့ဆိုရင်ဟောဝိသိသိရှိစေလို့အကုန်ရတယ်ဖြစ်တယ်ကြည့်တယ်ပုဂ္ဂိုလ်ကြတော့ပုဂ္ဂိုလ်ကြည့်ရပုဂ္ဂိုလ်အလိုက်သတိအားလျော်စွာနော်ပုဂ္ဂိုလ်အလိုက်သတိအားလျော်စွာ အဲ့တော့ဘုံသက်သက်ပြီးကာမဂုဏ်၌ကာမတစ်သက်တစ်ဂုဏ်၌လို့ယူမိရမှာပေါ့ကွတော့ကာမတစ်သက်တစ်ဂုဏ်၌အဘယ်စိတ်စေစင်းများရပါသနည်းဖြစ်ပါသနည်းရှိပါသနည်းတွင်ကာမတစ်သက်တစ်ဂုဏ်၌အကုသိုလ်စိတ်7ပါးအေစိတ်7ပါးကာမရာဇမနာစိတ်7ပါးယူဟောယူဝါဒကြတော့ကိုယ်တော်ဝိပဿနာဘာတော်ဟုတ်လားဟုတ်ပါဘူးယူဝါဒကုသိုလ်စိတ်5ပါးယူဝါဒကိရိယာစိတ် ပါပါအရာကုသိုလ်တွေလေးပါယူရကိရိယာတွေဒီပါတော့ရစေရှင်ပါဘောင်းဒီစိတ်ချစ်တယ်ရောက်ပါပြီဟုတ်လားဒီသိငါးတဲ့တပါးတို့ရပါသည်ရပါသည်ရှိပါသည်အကျဉ်းဖြင့်အသေးစိတ်တော့မှာပြောမယ်ဟုတ်လားဒါအကျဉ်းဖြင့်ဒီလေးတော့မှာကဲသင်္ခါကာတာကြည့်သင်္ခါကာတာအတိတိဝိသိစိတ်တာနိကာမေဒါတဝက်ကြပဲဗျာနော် အဲ့လပ်ရီလို့တော့မှာပါရမောလာဗျာအတိတိဝိသိတ္တာနိကာမေလပ်ရီဒါတဝဲကြအဲ့လပ်ရီကိုဟုတ်လားဒီလိုနီးလေးစေကြတော့ဒါဒီကနီးလို့ခေါ်တယ်နော်ဇူပိယထာရသတုတ္တိလပ်ရီဟုတ်လားဒါတဝဲကြ အာရုဘေဟုတ်လားဗျာအဲရူပေဒီဒီဝိသိတ္တာနိကာမေရူပေယထာရဟံဟုတ်လားသတုတ္တိယထာလဗ္ဗေအိမ်မှာသာဘုရားတော်ခံအာအာရုဘေဒါတော့သတ္တလိသာလဗ္ဗေယထာရဟံလဗ္ဗေဟုတ်ကဲ့လားဗျာအဲ့ဒီလဗ္ဗေဆိုတဲ့ပုဂ္ဂိုလ် ဒီလိုမျိုးနီးလေးတဲ့ပြောရဲဒါဒီကနီးလို့ခေါ်တယ်တဏှာရိနေဒီရေဒီဝဲကြရိနေဒီရေအလုံးစုံသောဝဲကြအဲတဏှာရိနေဒီရေအလုံးစုံသောဝဲကြအကျေစုပြုတော်နီးသည်ဒီကနီးနီးတဲ့ကျေစုပြုရဲ့ဆိုတာကိုဝဲကြမှာလဲသူလိုက်ပြီးတော့အနေပေးလို့ရတယ်ဒီဝဲကြမှာလဲလိုက်အနေပေးလို့ရတာပဲအဲဒါကျေစုပြုတယ်လို့ခေါ်တာဟုတ်လားဗျာဟိုနီးလေးတဲ့ကြတော့ ကဲသို့ကအဲ့ဒါအဲ့ဒါပဲသို့ပါဠိကမြင်တယ်တော့သုံးခါကြပဲသို့ကာမေကာမဂုဏအတ္တိတိရှိစေသောဝိရိယတ္တာနိဝိသိတောကို
ပဏ္ဏေတာကနိဂဗုဒ္ဓတော်ပဏ္ဏေနာအေဘုရားဗျာပဏ္ဏေတာအဲ
du he du ga na ma du chi de ai du ne chi de ga du du ye no yu ya yu du ko du pi sa da no du ko du pi du chi da du ne du ne ga du du ye hau la du ti ya ri ba du le ko ro ti pi da ke so ne so Banana for a baga, it dies, he said, oh, yeah. We do gana, we ever go to eat and I love her. I do gana, I ever go to eat and I love her. Gria dona ni seva, gria dodo gulaga. Abanata banani sa, banadodo gulaga. Nana gani, mayago. Mayago, anima. เนาะวิโยอัจจกะปณะรถะเนาะอิทธะเยเอวิโยกะวิจุกานังอายุกานิสาโวธรรมะติกะโสติจินะเนาะตุวิติติณิปะกระวิจุกานังติอายุกานังติติมาหรอล่ะอิทธะติมา ကရိယာသမဏတိစီဝသမဏသမဏတိစအဲ့ဒီပုံစံလေးနဲ့အဲ့ဒါကိုပြပတဲ့ဆောင်ပါဗျာအဲ့ဒါပြပတာပဲဒီဟာလေးကြောင်းလာကြည့်တာတို့သနာဘုဒ္ဓဘုရားဥစ္စာပဏ္ဏဘုဒ္ဓဘာနဲ့ပဏ္ဏနဲ့ကသူ့ရမှာပုံပဲလေတွေ့ဒုက္ခနာတိယဘုဂောတို့ဤသနာနိုင်၎င်းအာယေတုကာနာအာယေဘုဂောတို့ဤသနာနိုင်၎င်းဣသာဤဝိသေတောတိ ကရိယာသောတာနိစေဝကရိယာသောတာဘုရားအပနာသောတာနိစာအပနာသောတာဘုရားနာလတံဒီအရာကိုအေးအခုတည်းဆိုရင်တဏီအခုတည်းဆိုတဏီကောင်းတယ်တဏီအားရှင်လည်းတဏီတော်တို့အေးဒီကနေ့အားရှင်တို့နောက်ကထားလိုက်တဲ့ကိုတော်ကောင်းတဲ့တဏီတွေကိုတော့ဒီဥ္ကရာဒါတော့ဘုရားတို့ကသူနဲ့ခပြီးတော်ပဲသိုးနဲ့ အခုဒီဒီကနာအဲဒီကနာနောက်ထားမှာနော်ဟုတ်လားဘုရားဘုရားတို့ဆိုတာကဒီဒီကနာကတိအဲဒီကနာကတိမဟုတ်လားဒီဒီကနောက်ကထားတော့မှာအိဋ္ဌနဲ့ဟုတ်လားအဲကရိယာသုဏနိစီအာရဏသုဏနိစာကတိနှစ်သုံးပေါ့ဘုရားအိဋ္ဌဤဤပါဠိမှာဘာလို့ဘုရားဒီဥပ္ပိစိတ်တို့တွင် ကနာသောတို့ကိုကရိယာသောတို့ကို၎င်းအပနာသောတို့ကို၎င်းဤပုဂ္ဂိုလ်၏သန္တာ၌၎င်းအာယပုဂ္ဂိုလ်၏သန္တာ၌၎င်းဘုရားအကုန်ဟုတ်လားဗျာဤဥဒိစိတ်တို့တွင်တွေ့စရာသေးကပဲဤဥဒိစိတ်တို့တွင်ဤဥဒိစိတ်တွေကနော်ကရိယာသောအပနာသောတို့ကိုဟောတပည့်တော်က ကောင်းလကောင်းကိုဖြေးလိုက်တော့တာနော်ဥဒ္ဓဘာသောဒီနာကိုဉ္ဇောတိကရဟုနာကဥဒ္ဓတိမာတယ်နောက်ဒီရောက်အောင်ဥဒ္ဓဝရတယ်နော်အဲဉ္ဇောတိကဒီလေကောင်းဥဒ္ဓဝရဒီလေကောင်းဥဒ္ဓတိမာဒီလေကောင်းသုံးသာဤသာဝနဲ့သတ္တိဤလို့ဒီလိုလကောင်းနေတယ်ပြောဖို့မရဘူးလားအဲ့ဒါမတူမတည်နေတဲ့ပြောတာဘောကိုရောရအဲအတူဆုံးနေတဲ့ပြောရင် เออตัวที่กาอุตตวะราอุตตรีมาโตติตุนไดสาวะไนตะเตจะโกยดิโลเปาะบ่เมียฮู้ล่ะเปียมาทุกข์ล่ะเปียดิเตติยะได้ดีเลยอ่ะทุกข์บ่รู้เนาะบ่รู้ว่าอุตตรีอะไรกาดีๆนี่บ่ฮู้เปียดิโยเราโหสิสถานะมาดิเปาะเกราอุตตรีนี่บ่ฮู้จันทร์นี่ก็บ่ลุกตัดติจินบ่ชอบล่ะเนาะ แกกริยาโซอปนาโซรุโกบาผิดโตชีวิตแล้วก็ดุกุละกองดุกุละกองมาหรอล่ะชีก็ดุกุละกองเนี่ยลุ้นๆชีไล่เดแล้วก็ดุกุละกองจ้ะก็บาผิดโตละกองชีไล่เดอุตุมุนะเปียเอ๊ะถูกต้องครับเอ้ยคือบ่มัดนี่เลยชีเนี่ยหรอล่ะเอ๊ะลุมัตตาติยอระตาสุมัดถ่าบาเปียถ้าเนี่ย ဒီမန္တာတိယောရသာသုမြေအာဟိကိုရသံမိဟောသုံးသုံးမိဒီမန္တာတိယောရသာသုမြေအာဟိကိုလည်းအာဟိကိုလည်းအာဟိကိုလည်းရသံမိဆိုတာအဲ့ဒီကိုယ်၎င်းတွေကကိုယ်၎င်းကလည်းခုဖြေလိုက်တော့ဗျာဖြေရကိုယ်၎င်းတစ်ခုမဖြေဘူးလားဗျာနောက်ကကိုကြတော့နောက်ကကိုယ်၎င်းကြတော့ဘယ်သူဖြေလိုက်တာတော့၎င်းဖြေလိုက်တာမဟုတ်လားဗျာဒါပဲဗျာဘာမှခက်တာမဟုတ်ဘူးဗျာနော်ဒီကျော်ဒီလေး
ီပြီးတော့အဲ့ဒါချိန်ရတော့သေးသေးလေးလို့ထင်ရှင်းလင်းရဲ့ဒီတော့သရာတုံးကလည်းပြောခဲ့တယ်ဒီမှာလည်းအသုတ်ချရဲဆရာထိုးကြရဲ့ချိန်မှာသာသက်သာလားဒုမုံအနဲ့တိုင်ပြင်းတယ်ကိုတော်တို့အနဲ့တရရလည်းပြင်းပန်းစေတဲ့အဓိပ္ပာယ်လည်းတော့နှုတ်ကိုမသိနိုင်ဘူးနော်အဲနော်ကရိယာသောအပနာသောတို့ကိုပါပဲဒီရေကုသေပုဂ္ဂိုလ်တို့တန်တန်ပြရပါအာရုံကိုလည်းသာသာမှာဟောဘာဖြစ်တော့တတ၌ကိုနှိုက်ကိုမှလုပ်လိုက်တာဟုတ်လားမရပါမဖြစ်ပါမဖြစ်ပါကဲဆက်ကြုံလေဗျာနော်ခရိယာသောအပနာသောတို့အပနာသောတို့ကိုတော်မှာဟောကိုထုတ်ထုတ်လိုက်ကိုကောင်းလေဗျာခရိယာသောအပနာသောတို့ဘာဖြစ်တော့ဒီပုဂ္ဂိုလ်တန်ဒီပုဂ္ဂိုလ်တန်တာအာယဘုရားဟော၎င်း၎င်းဤသို့သို့မရဘူးလားရှင်းရဒီကြီးတော့ကမလုတ်တတ်ဘူးလေဓာတ်ပြုံမရတာဟုတ်တယ်ကွာနော်ဟောဒီဘုရားပုဂ္ဂိုလ်ကသန္တာဘာဖြစ်တော့အာယဘုရားသန္တာဘာမရပါဘူးမရပါဘူးမဖြစ်ပါဘူးမရှိပါဘူးကဲကျွန်တော်တို့ဒီပါဠိကြည့်တယ်သုံးပါဆိုပြီးပြည့်စုံဟောဣဝိသေတုတို့လို့သိုးနေတယ်ပိုးနေတာပဲဒီတိနားလည်ပြီးသားဘူးလားသို့ကရိယာသောအပနာသောတို့ဤပုဂ္ဂိုလ်ကိုသာသာအာယုဘုဂဝန္တံမရပါမဖြစ်ပါမရှိပါမှားရဖြစ်ဖြစ်သားဆိုတော့ကိုကောင်းတဲ့တောင်းတင်တယ်သိကြတယ်ဆိုတော့မှားရတာဆိုတော့ကရိယာသောမှားရတာဆိုကြည့်ပါဆိုကရိယာသောလို့ဒီနေရတာအဟံမကြလိုက်တဲ့ကိုရင်တွေ့ရတဲ့ပုဂ္ဂိုလ်အာရုံနဲ့ပုဂ္ဂိုလ်သာသာကိရိယာသောကလာသောတို့မရပါအစ်စာမရှိပါကဲအရင်လေးဒီဟာမရဘူးပြီးတော့ကိုယ်စိတ်ထဲမှာအတိညာနဲ့မှာပူချောတယ်ဟုတ်ပါဘူးဟမ်မာရှိရကိုယ်စိတ်ရာချောတော့လို့ကမာရှိဟမ်မာရှိအခုနောက်ဆိုတာပူမချောဘူးလားတမန်အဲ့ဒီလိုဒုက္ခရေးရသို့သတ်ဆိုတာဒီဘုရင်ပုဂ္ဂိုလ်သာသာအာယတုရေပုဂ္ဂိုလ်သန္တာမှာကရိယာသောအပနာသောတို့မရပါမဖြစ်ပါမရှိပါဘောပြောပါဦးဗျာဒီဘုရေပုဂ္ဂိုလ်သန္တာအာယတုရေပုဂ္ဂိုလ်သန္တာမှာကရိယာသောအပနာသောတို့မရပါမဖြစ်ပါမရှိပါဒီအရှင်ဘုရားတို့လို့ဒီလိုတို့လူလိုက်ကြည့်နေတဲ့သရေရတယ်နော်ဒီကြားရတာရမ်းရလို့စပ်ဟိုပါဠိတော်ကြီးသက္ကရာကြီးအသက်တိုက်တဲ့ခါကျဒီလိုမျိုးမသိရင်ရှင်ရတော့ဘယ်နဲ့မှမတော့ပြီဘူးညာခပ်ဆန်းဆန်းလေးတော့အိပ်ရဲ့သိသွားမှာရှင်ရတော့အခုဟာစာတောင်းထဲရှိတဲ့ဖတ်တတ်တူကြီးဖြစ်နေတာဖတ်တတ်ဦးလေးရှိတယ်နော်အိပ်ရဲ့မသိဘူးဟာရှင်ရတာဒါအိပ်လင်းကြီးလက်ခက်တာမဟုတ်ဘူးညာဒီတော့ဂိမ်းတွေရောရှောက်နေတယ်ဟိုနှစ်ခုနိုင်ရောက်တယ်ရှင်ရတော့သေးသေးလေးလို့မထင်နိုင်ဘူးရောက်တာအဲ့ဒါလေးညာနော်ကြိုးကြရဲ၎င်းကိုခါရမချေတယ်ဘူးမထုတ်တယ်ဘူးရှင်းတဲ့ချက်ပဲဘာဖြစ်တယ်မဟုတ်ဘူးအာဂုလကောဤဂုလကောဥဂုလကောဒါတန်ပြီတဲ့ဟောရှင်းတာကအဤဥဂုလကောလေးလားရှင်းတယ်ဘာမှဖြစ်တာမဟုတ်ဘူးပဲဒီတူတူလေးကိုနားလေပါရင်ကျန်တာနားလေပါရဒီတူလေးနားလေတယ်ဒီလိုဘောဓိပုဒ်သာလိမ့်တယ်တော့ပြီးရောညာတော့မလုပ်ပါဘူးအဲဘုရားတော်မဖြစ်ပါမရှိပါကျဲကိုရောဒီရရှင်းမယ်ဒါဆိုရှင်းရမှာဘူးဗျာရှင်းရမှာကအဲဒီဘုရားပုဂ္ဂိုလ်တို့တန်တာဟာဒီဘုရားဒီဘုရားပုဂ္ဂိုလ်တို့ကရောတိကြီးရအဲဒီဘုရားပုဂ္ဂိုလ်တို့ကရောတိကြီးမှာပြီးမယ်ဥဒုရှင်ကဘယ်နှယောက်ရှိတာလဲ4ယောက်ဥဒုရှင်4ယောက်ရှိတော့အဟိတ်အဟိတ်လို့ပြောရတဲ့ဥဒုရှင်ဘယ်နှယောက်တော့2ယောက်2ယောက်ဒီလိုဒုက္ခတိအာယုလူရှင်ဒုက္ခတိအာယုလူရှင်ဟောအဲ့ဒါကိုအာယတုကနာလို့ဘုဟုနဲ့ပါဠိစလိုက်တာပဲဗျာဟုတ်တယ်မလားဗျာအေးတော့ဘုန်းနေအာယတိဘာနာအဟိပုဂ္ဂိုလ်အဟိပုဂ္ဂိုလ်တရားဟောသူဒီအဲ့တော့ဒီပါဠိမှာပုဂ္ဂိုလ်ကတိအောင်ရေးသွားတော့ညာဘုန်းရောဘုန်းရောဗျာပုဂ္ဂိုလ်အစ်တဲ့ရောရေဒုက္ခတိအာယပုရှင်ပုဂ္ဂိုလ်ဒုက္ခတိအာယပုရှင်ပုဂ္ဂိုလ်ဟုတ်လားပုဂ္ဂိုလ်အစ်တဲ့ရောရေလေဒုက္ခတိအာယပုရှင်ပုဂ္ဂိုလ်ဒုက္ခတိအာယပုရှင်ပုဂ္ဂိုလ်ဒုက္ခတိပုရှင်ပုဂ္ဂိုလ်သန္တာမကရိယာသောအပ္ပနာသောတို့မရပါမဖြစ်ပါမရှိပါဒါရင်ပုဂ္ဂိုလ်တော့သိပြီတော့ပြောလို့ရင်ကတော့အာယတုကနာရဲ့အနဲ့ပြောတာ
mami you know kaya kriya do so da guru lo a era sin sa ye guru ti ye kaya kriya do so da budu ri lo guru kriya sait ti ri ga do kisa tat de sait ti be ya kriya do so da kriya sait ti di yo guru lo jo de mu na sin ben a sit nai sin sa ba lo kana na jo da la li sait dai de kriya li so so mana da da go ati do ba se hote ma se ga ma ma da kriya se che ba ဟုတ်ပြီဘုရားဟောတာကရိယာသောတွေပြီးတော့ဟောသူပါဝဆရာကရိယာသေးနာပါဟုတ်ပြီပြောအရဟံသာကရိယာသေးနေပါသူစမာတိအဲ့ဒါကရိယာသောတွေပဲဟုတ်လားဟောကိုရိုးရိုးရိုးမတွေ့ဘူးလေအပ္ပနာသောဆိုတာမတွေ့ဘူးလေဘုရားလုံးလုံးကိုဘယ်မှာမတွေ့ဘူးလေနော်ကိုရိုးရိုးရိုးတက်တယ်တက်လာတယ်ဗျာအပ္ပနာသောဆိုတာအတုံးမတွေ့ဘူးလေ အဘနာသောအရပတ်ရမယ်အဘနာသောဆိုတာနော်ယူပါဒရာသောအယူပါဒရာသောလောကုတ္တရာသောဤကိုအဘနာသောလို့ခေါ်တယ်ယူပါဒရာသောအယူပါဒရာသောလောကုတ္တရာသောဤကိုအဘနာသောလို့ခေါ်တယ်ဒါတော့မှတ်ရပါပဲဗျာနော်မှတ်ကြရအရာကဲဒီလိုဆိုတော့ကဲအဘနာသောဆိုတာဘယ်လိုမျိုးဗျာ ဘာဝရကုသိုလ်၄ပါးဘာဝရကရိယာ၄ပါးအတုဘာဝရကုသိုလ်၄ပါးအတုဘာဝရကရိယာ၄ပါးလောကုတ္တရာ၄ရှိပါတော့အလုံးပေါင်းလာတော့ဗျာ26ပါးကဲဒီလိုကမြင်နေကျွန်တော်ကအေးအဲဒါကိုအပ္ပနာသောဟုခေါ်ပါသည်တခါတော့ရှိပြီတော့ သုဘာဝရကုသိုလ်၄ပါးဒုဘာဝရကရိယာ၄ပါးအတုဘာဝရကရိယာ၄ပါးလောကုတ္တရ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 ာ၄
राजय देवा लगो राजय जगारो गो अनादो उपवादी राजे ကရိယာဇောအပနာဇောတို့မရပါမဖြစ်ပါမရှိပါဆိုတော့ကရိယာဇောကဟတိတုပ္ပစေဟုတ်လားမာကုဇောစေကမရာကုဇောစေစေပါသေကမရာကရိယာစေစေပါဒါပဲမဟုတ်လားဗျာဟမ်ဟမ်ဟုတ်ကဲ့လား ကရိယာတော်လေးဒီရောပြောတာဒီတွေ့တာနော်ကမရာကုသိုလ်စိတ်ရှိပါကကရိယာတော်လေးမှာပါပဲနော်ကရိယာကရိယာတော်ဆိုတာဒီရောတော့အတိတုပ္ပစေပြီးတော့ဘာသင်္ကာကမရာကရိယာစိတ်ရှိပါကရိယာစိတ်ရှိပါဟုတ်လားဗျာဒါပဲမဟုတ်လားဗျာကဲဒီကကရိယာတော်ကဘယ်လိုပါလို့ဗျာ အဲ့ဒီသုံးတဲ့၅ပါးမရဘူးလို့ပြောလို့မရှိဘူးဆိုတော့ဘယ်လောက်ကြာတော့တော့ဗျာဒီစိတ်ရှင်းတယ်ကြီးတာသုံးတဲ့၅ပါးတော့ရေးတယ်တဲ့၅ပါးကြာတော့မပုံကားဗျာဒါပဲဒီလိုကြာနော်ကဲဆက်ဆိုလိုက်ပါဦးဗျာဒီရောသုံးရသုံးရတာကဒုက္ခတရားကုသိုလ်ပုဂ္ဂိုလ်ဒုက္ခတရားကုသိုလ်ပုဂ္ဂိုလ်ဒါကအဲ့ဒီဒုက္ခနိုင်ရတဲ့ကြီးဆိုတာမဟုတ်လားဗျာ တို့ရှင်ဘုရားတို့ဒီဘုရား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 ဘု
ကောရာဒေရှိပါရောမယဘာမရှိပါမရှိပါကဲဒါပြဒီကိုရဲ့အသေးပဲဦးဇင်းနားလည်ပြီလားညာတော့မရတာမဖြစ်တာကြီးတာတော့အဲဒါပြညို့ကြတော့မရတာမဖြစ်တာကြီးဆိုတာဗျာဟောလာခဲ့နောက်ကဘာတဲ့လို့ညာတရားနာနာသံယုတ်တဝိပါကာနိသာသုခတိယံ ညာနာသံယုတ်တဝိပါကာနိသာသုခတိယံရှိကလက်ရတယ်ဗျာ
ना तथा न्यू यार तिगा बारी ले आ मारूं तो ना ये जो जो ये जुगाना आय जुगानी सा लाइक बोलो ये जो क्रिया जमाना है क्रिया जमाना यार भालू ले आ मारूं तो या माला गांधी माला गांधी ले ले आ मे हो ना ยานาธรรมิตาวิภากานิสะติโลกิรังโหลละเอ๊ะตถาธรรมะวิภากานิสะติกริยาทุกติยาเนี่ยอ๋อถ้าเราบ่รู้ล่ะเอ้ยสักก็เล่ลิสมาเนี่ยเมียบ่ได้ว่าไล่ไปก็ทุกข์ก็มาบ่กว่าล่ะกูเนี่ยเล่ลิสมาเล่เนี่ยอยู่ล่ะรู้ล่ะอ๋อทุกติยาอันนั้นเล่ไปเลยล่ะทุกติยาทุกติบ่ได้ทุกติบ่ก็โต ทุกขิยาทุกขิโภนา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 ทุกขิยาทุก
ဒီဘုံကဒီကုသိုလ်ပုဂ္ဂိုလ်ဆိုတာဘယ်ဘုံကဒီကုသိုလ်ပုဂ္ဂိုလ်ခေါ်တာတော့ဒီဘုံတာဝတိနာယာမသုတိတာဒိမာနာရတိပရဏိမိတဝဇဂုတိဟောအဲ့ဒီမှာဟောဒီကုသိုလ်ကမရှိဘူးလားမရဘူးလားရပါဘူးဟမ်ရပါဘူးရရဲသူကမဖို့ဘုရားနော်အဲ့တော့ဒီကုသိုလ်ကဒီကုသိုလ်ပုဂ္ဂိုလ်ဆိုတာဘယ်ဘုံကဒီ
ဒီလေးပါးလေးတွေမရတာလားမဖြစ်တာလားမရှိတာလားဗျာဟုတ်ပါဗျာခရိယာသောအနာသုံးများနဲ့သုပါဗျာခရိယာသောအနာသုံးများနဲ့သာဝေမရှိပါမရှိပါသာဝေဗျာဒါလေနောအဲ့ဒါသုဝတိယဟောဒါကဲဒါသုဝတိယကိုဘုရင်တွေတွဲလိုက်တာတော့သူဝေဒီကံကလည်းဒါနောက်တခါသုဝတိယကိုအာယိဒီပါဏံတွဲ သူဂတိဘုံကအာယိပုဂ္ဂိုလ်ဆိုတာဘုရင်ပြောတာတော့ဗျသူဂတိဘုံကအာယိပုဂ္ဂိုလ်ဆိုတာသူဂတိအာယိပုဂ္ဂိုလ်ဘုံကသူဂတိဘုံကအာယိပုဂ္ဂိုလ်ဆိုတာသူဂတိအာယိပုဂ္ဂိုလ်ဘုံလားဗျဟုတ်ပါဘူးအေးဟောသူဂတိဘုံကအာယိပုဂ္ဂိုလ်ဘုဂ္ဂိုလ်ဆိုတာသူဂတိအာယိပုဂ္ဂိုလ်ဘုံကြီးရတာဟုတ်လား ယောဂတိယကုသိုလ်ကိုကြီးရတာလားဟုတ်ပါဘူးဟောအနေပြတာကရေရောက်မယ်ရှေ့ပုတ်တုံးကဒုဝိတုပါဏအာယိတုပါဏေသာရှေ့ပုတ်တုံးကအာယိတုပါဏရဲ့အနေအရာပုဂ္ဂိုလ်ကနေရောက်လဲဗျာနေရောက်အာယိတုပါဏရဲ့အနေအရာပုဂ္ဂိုလ်ကနေရောက်လဲဗျာနေရောက်နေရောက်ပြီးတော့ဒုဝိတုပါဏဒုဝိတုပါဏကုသိုလ်အခုဒီ ไล่ทีละกันเนี่ยมีแต่ဟုတ်လားအဲ့ဒီဒီကနေကြတော့ဘယ်ပုဂ္ဂိုလ်ရောဗျသူကရိယာရေဘုရားပါဠိရှင်းတာကြည့်လားအသိပုဂ္ဂိုလ်ရေမတူဘူးတဲ့တဲ့အဲ့ရာချင်းတူရလားမတူဘူးဟေးပါဠိရတော့တူတာပဲဗျအဲ့ဒီကတော့လည်းရေးရတာဗျဟုတ်လားဗျဟုတ်ဟေးဒါလည်းကမှားတယ်ဗျဒါကြောင့်ဒီလိုကဘုံပုဂ္ဂိုလ်ရဘူးရုပ်ခေရတာဆိုဘုံပုဂ္ဂိုလ်ရဗျရှင်းရင်ကတော့အကုန်ဆုံးဘူးလား เนาะแกไอ้ตัวนั้นก็รู้สึกว่าอกุศลนะแกไอ้ตัวนั้นก็รู้สึกว่าอกุศลนะเนาะแกไอ้ตัวนั้นก็รู้สึกว่าอกุศลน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 ะแกไอ้ตัวนั้นก็รู้สึกว่
ဒီလိုသာဒါဝိဒ်တော်ကိုကျွေးကုသဇင်ပုဂ္ဂိုလ်တို့မှာအဘုဒ္ဓောတေသနာပါဟာတိတုပ္ပဇင်တော်အိသေသခေါနာပါမာဘုဒ္ဓောတေရှေပါမာဝိပညာနာဝိပျောဇေ၄ပါးတို့ရပါသည်ဖြစ်ပါသည်ရှိပါသည်ရှင်ဥဒ္ဒရာရေးထားတာကမရတာမဖြစ်တာမတိတာရေးထားတာဟုတ်လားဗျာအေးမရတာမဖြစ်တာမတိတာရှိတာရေးကြအဲ့ဒါမျိုးကိုကြားလို့